ܝܘܢ ܡܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء، ܣܕܪܐ 12، ܟܘܪܣܐ ܩܕܡܝܐ، ܦܣܘܩܐ ܕ3، ܕܘܪܫܐ ܕ8. ܓܘ ܕܘܪܫܐ ܕ8 ܡܫܪܚ ܐܚܢܝ ܦܣܘܩܐ ܕ3، ܢܘܕܠܐ ܘܓܠܐ. ܣܗܡܐ 3(1) ܐܝܬܠܢ ܙܘܥܐ ܐܘܝܘܬܢܝܐ ܦܫܝܛܐ. ܒܣ ܡܩܕܡ ܕܐܙܠܚ ܐܚܢܝ ܠܙܘܥܐ ܐܘܝܘܬܢܝܐ ܦܫܝܛܐ، ܓܪܓ ܝܕܥܚ ܡܐ ܝܠܗ ܙܘܥܐ ܕܘܪܬܢܝܐ. ܙܘܥܐ ܕܘܪܬܢܝܐ ܝܠܗ ܙܘܥܐ ܬܢܝܐ، ܝܠܗ ܙܘܥܐ ܬܢܝܐ. ܘܗܘܐ ܙܘܥܐ ܕܘܪܬܢܝܐ، ܗܘܐ ܙܘܥܐ ܕܪܚܫܬܐ ܘܕܥܪܬܐ ܥܠ ܚܕ ܡܙܠܝܬܐ، ܥܠ ܡܙܠܝܬܐ. ܐܝܟ ܒܪܒܐ أمثلة ܗܘܠܬܠܢ، ܐܝܟ ܙܘܥܐ ܕܒܗܠܘܢܐ ܢܛܠܢܐ، ܐܘ ܙܘܥܐ ܕܐܪܥܐ ܚܕܪ ܫܡܫܐ، ܐܘ ܙܘܥܐ ܕܝܠܘܕܐ ܙܥܘܪܐ ܓܘ ܕܪܓܘܫܬܐ، ܝܢ ܙܘܥܐ ܕܦܢܕܘܠ ܦܫܝܛܐ، ܝܢ ܙܘܥܐ ܕܛܟܣܐ ܕܪܦܨܐ. ܐܢܐ ܟܠܝܗܝ أمثلة ܝܠܗ ܥܠ ܡܐ ܙܘܥܐ؟ ܝܐܡܪܚ ܠܗ ܙܘܥܐ ܕܘܪܬܢܝܐ. ܗܕܝܐ ܒܬ ܐܙܠܚ ܐܚܢܝ، ܐܝܬܠܢ ܓܘ ܙܘܥܐ ܕܘܪܬܢܝܐ ܩܢܘܢܐ ܕܗܘܟ. ܒܣ ܩܕܡ ܕܐܙܠܢ ܩܢܘܢܐ ܕܗܘܟ، ܗܕܝܐ ܐܝܬܠܢ ܐܟܐ، ܐܢ ܗܘܐ ܠܝ ܚܕ ܪܦܨܐ، ܘܗܪ ܗܕܟ ܣܪܬܐ ܒܕܝ ܚܕ كتلة ܒܘܦܣܛܐ، ܘܐܢ ܦܝܫ ܓܪܝܫܐ ܗܘ ܪܦܨܐ، ܦܐܫ ܓܪܝܫܐ ܘܡܪܦܚ ܠܗ، ܗܘ ܒܫܪܐ ܒܢܕܠܐ ܕܐܙܠ ܠܓܒܐ ܕܝܡܝܢܐ ܘܠܓܒܐ ܕܣܡܠܐ، ܓܒܐ ܕܝܡܝܢܐ ܘܓܒܐ ܕܣܡܠܐ. ܐܘܐ ܫܘܦܐ، ܐܘܐ ܢܘܩܙܐ، ܟܘܡܐ ܕܐܡܪܚ ܠܗ، ܚܕ ܫܡܐ ܐܡܪܚ ܠܗ MN، ܟܘܡܐ ܕܗܘܐ ܐܘܐ ܢܘܩܙܐ، ܐܗܐ ܐܘܐ ܢܘܩܙܐ، ܐܘܐ ܕܓܪܝܫܐ ܐܢܐ خطوط، ܐܘܐ ܢܘܩܙܐ ܝܐܡܪܚ ܠܗ ܫܘܦܐ ܕܬܘܩܠܐ، ܝܢ ܐܘܐ ܢܘܩܙܐ ܕܬܘܩܠܐ ܝܠܗ، ܝܢ ܫܘܦܐ ܕܬܘܩܠܐ. ܗܕܝܐ ܐܝܡܢ ܕܡܙܝܥܐ ܝܢܐ ܩܐ ܝܡܝܢܐ، ܩܛܥ ܠܝ ܚܕ ܡܙܝܚܢܘܬܐ، ܐܝ ܡܙܝܚܢܘܬܐ ܝܠܗ X، ܘܐܟܐ ܦܝܫܐ ܡܙܝܚܢܘܬܐ ܣܚܝܬܐ، ܐܟܐ ܦܝܫܐ ܣܚܝܬܐ، ܘܐܘܐ ܓܒܐ ܙܐ ܐܟܐ ܦܝܫܐ ܡܐ ܡܙܝܚܢܘܬܐ؟ ܦܝܫܐ ܣܚܝܬܐ. ܘܐܝܡܢ ܕܗܘܝܐ ܐܝܐ ܣܚܝܬܐ، ܐܝܡܢ ܕܗܘܝܐ ܡܥܢܝܐ ܕܝܗ ܐܟܐ ܚܝܠܐ ܝܠܗ ܣܚܝܐ، ܝܥܢܝ حسب ܕܐܙܠܚ ܐܚܢܝ حسب ܩܢܘܢܐ ܕܗܘܟ، ܟܕ ܐܘܐ ܝܠܗ ܩܢܘܢܐ ܕܗܘܟ. ܡܐ ܝܠܗ ܩܢܘܢܐ ܕܗܘܟ؟ ܐܘܐ ܚܝܠܐ، ܐܝܬܠܢ ܚܕ ܚܝܠܐ، ܐܘܐ ܚܝܠܐ ܝܐܡܪܚ ܠܗ ܚܝܠܐ ܕܕܥܪܬܐ، ܕܥܪܬܐ، ܝܥܢܝ ܝܐܡܪܚ ܚܝܠܐ ܕܪܟܝܟܘܬܐ، ܝܥܢܝ ܚܝܠܐ ܕܪܟܝܟܘܬܐ. ܡܢܝ ܐܝܡܐ ܕܥܪܐ ܐܘ ܓܘܫܡܐ، ܝܥܢܝ ܐܝ كتلة ܠܫܘܦܐ ܕܬܘܩܠܐ؟ ܚܝܠܐ ܕܪܟܝܟܘܬܐ. ܐܗܐ ܚܝܠܐ، ܚܝܠܐ ܕܪܟܝܟܘܬܐ، ܝܠܗ ܓܠܘܙܐ ܕKX. ܘK ܝܠܗ ܣܬܝܬܐ ܕܪܦܨܐ، ܘX ܝܠܗ ܡܙܝܚܢܘܬܐ، ܝܠܗ ܡܙܝܚܢܘܬܐ ܕܪܦܨܐ، ܟܡܐ ܕܐܙܠܐ ܝܠܗ ܐܝ ܡܙܝܚܢܘܬܐ. ܩܐ ܒܘܬ ܕܐܘܐ ܝܐܡܪܚ ܠܗ ܩܢܘܢܐ ܕܗܘܟ. ܩܢܘܢܐ ܕܗܘܟ، ܚܝܠܐ ܕܥܪܬܐ، ܝܥܢܝ ܚܝܠܐ ܕܪܟܝܟܘܬܐ، ܚܝܠܐ ܕܥܪܬܐ، ܝܥܢܝ ܝܐܡܪܚ ܚܝܠܐ ܕܪܟܝܟܘܬܐ، ܝܠܗ ܚܝܠܐ ܕܪܦܨܐ، ܐܡܝܢܐܝܬ ܒܓܪܫ ܠܗ ܝܢ ܒܙܚܦ ܠܗ، ܝܢ ܓܪܫ ܠܗ ܝܢ ܒܙܚܦ ܠܗ. ܓܪܫܐ ܝܢ، ܐܡܐ، ܓܪܫ ܠܗ ܝܢ ܙܚܦ ܠܗ كتلة ܒܨܘܒܐ ܕܫܘܦܐ ܕܬܘܩܠܐ. ܝܥܢܝ ܟܠ ܥܕܢܐ ܡܕܥܪܐ كتلة، ܡܙܝܥ ܠܗ ܘܡܕܥܪܐ ܒܨܘܒܐ ܕܫܘܦܐ ܕܬܘܩܠܐ. ܩܐ ܒܘܬ ܗܕܟ، ܐܡܝܢܐܝܬ ܒܕܥܪܐ كتلة ܠܫܘܦܐ ܕܬܘܩܠܐ. ܕܥܪܐ كتلة ܠܫܘܦܐ ܕܬܘܩܠܐ. ܗܕܝܐ، ܐܝܬܠܢ ܐܡܪܢ F ܝܠܗ ܚܝܠܐ ܕܪܟܝܟܘܬܐ، ܝܥܢܝ ܐܡܪܚ ܠܗ ܚܝܠܐ ܕܕܥܪܬܐ ܘܚܕܝܘܬܐ ܕܝܗ ܝܠܗ N، ܘK ܝܠܗ ܐܡܪܢ ܣܬܝܬܐ ܕܪܦܨܐ ܘܚܕܝܘܬܐ ܡܫܚܬܐ ܕܝܗ ܝܠܗ ܢܝܘܬܢ ܥܠ ܡܬܪ. ܢܝܘܬܢ ܗܪ ܡܢ ܩܢܘܢ ܦܠܛܬܐ، K ܝܠܗ F ܥܠ X، F ܝܠܗ ܢܝܘܬܢ ܘX ܝܠܗ ܡܬܪ، ܡܥܢܝܐ ܕܝܗ ܢܝܘܬܢ ܥܠ ܡܬܪ. ܪܒܐ مهم ܝܠܗ، ܪܒܐ ܥܕܢܐ ܕܝ ܐܡܪܢ ܐܝ ܚܕܝܘܬܐ ܐܬܡܐ ܡܢܕܝ ܝܠܗ. ܐܝܬܠܢ X ܐܡܪܢ ܡܙܝܚܢܘܬܐ ܝܠܗ، ܘوحدة ܕܝܗ ܝܠܗ ܡܬܪ. ܚܝܠܐ ܕܥܪܬܐ ܕܐܟܝ ܦܚܡ ܥܡ ܡܙܝܚܢܘܬܐ؟ ܬܡܐܝܬ ܟܡܐ ܕܡܙܝܚܢܘܬܐ ܙܝܬܐ، ܚܝܠܐ ܕܥܪܬܐ ܒܙܝܬܐ، ܝܥܢܝ ܚܝܠܐ ܕܪܟܝܟܘܬܐ ܝܐܡܪܚ ܠܗ، ܘܗܘܦܟܐܝܬ ܕܘܙ ܝܠܗ. ܚܝܠܐ ܕܥܪܬܐ ܐܝܬܟܠ ܝܢܐ ܥܠ ܡܙܝܚܢܘܬܐ، ܐܝܬܠܗ ܐܣܘܪܐ ܒܡܙܝܚܢܘܬܐ، ܟܡܐ ܙܝܕܐ ܐܡܪܢ ܒܙܝܕܐ، ܡܒܨܪ ܒܨܪ. ܐܝܬܠܢ ܐܗܐ ܪܡܙܐ ܓܠܘܙܐ، ܐܘ ܪܡܙܐ ܕܩܢܘܢ، ܐܗܐ ܪܡܙܐ ܓܠܘܙܐ، ܐܘ ܓܠܘܙܐ سالب، ܡܐ ܡܚܙܐ، ܡܐ ܝܠܗ ܡܥܢܝܐ ܕܝܗ؟ ܡܥܢܝܐ ܕܝܗ ܚܝܠܐ ܐܡܝܢܐܝܬ، ܝܥܢܝ ܨܘܒܐ ܕܚܝܠܐ ܐܡܝܢܐܝܬ ܝܠܗ ܗܘܦܟܝܐ ܠܨܘܒܐ ܕܡܙܝܚܢܘܬܐ. ܝܥܢܝ ܡܙܝܚܢܘܬܐ ܐܢ ܗܝ ܩܐ ܝܡܝܢܐ، ܚܝܠܐ ܝܠܗ ܩܐ ܣܡܠܐ. ܚܝܠܐ ܝܠܗ ܩܐ ܣܡܠܐ. ܙܘܥܐ ܕܛܟܣܐ ܕكتلة ܪܦܨܐ، ܢܝܚܐ ܢܝܚܐ ܟܐ ܒܨܪ ܝܢܐ ܘܗܠ ܕܟܠܐ، ܘܒܗܝܓܗ ܒܟܠܐ، ܝܢ ܦܐܫ ܫܠܝܐ ܡܢ ܢܘܕܠܐ. ܩܡܘ ܐܝ ܪܒܐ مهم ܝܠܗ؟ ܣܒܒ ܕܚܝܠܐ ܕܚܝܟܬܐ، ܣܒܒ ܕܚܝܠܐ ܕܚܝܟܬܐ، ܦܒܟܠܐ. ܘܟܐ ܩܪܝܐ ܐܗܐ ܡܥܒܕܢܘܬܐ، ܒܝܐܡܪܝ ܠܗ ܒܥܪܒܝ تخميد، ܒܣܘܪܝܬ ܐܡܪܚ ܠܗ ܕܒܚܐ، ܡܥܢܝܐ ܕܝܗ ܕܒܚܐ ܝܠܗ تخميد. ܘܟܐ ܒܪܝܐ ܒܚܕ ܙܒܢܐ ܪܒܐ ܟܪܝܐ، ܟܐ ܒܪܝܐ، ܟܐ ܗܘܝܐ ܒܚܕ ܙܒܢܐ ܪܒܐ ܟܪܝܐ. ܐܢ ܠܐ ܗܘܐ ܚܝܠܐ ܕܚܝܟܬܐ ܝܢ ܥܘܙܝܐ، ܐܢ ܠܐ ܗܘܐ ܠܢ، ܐܢ ܚܝܠܐ ܕܚܝܟܬܐ ܘܥܘܙܝܐ ܓܘ ܪܦܣܐ، ܪܦܣܐ ܒܬ ܐܡܪܚ ܠܗ ܝܠܗ ܪܦܣܐ ܛܘܦܣܢܝܐ ܘمستمر، ܝܥܢܝ ܐܡܝܢܐܝܬ ܦܝܫܢ ܕܝܪܐ، ܝܥܢܝ ܗܠ ܫܘܠܡܐ، ܗܠ ܒܬ ܗܘܐ ܒܢܕܠܐ ܘܠܐ ܟܠܐ، ܗܠ ܒܬ ܗܘܐ ܒܢܕܠܐ ܘܠܐ ܟܠܐ. ܒܣ ܫܪܛ ܐܟܐ ܐܝܡܢ ܐܢ ܠܐ ܗܘܐ ܠܢ ܚܝܠܐ ܕܚܝܟܬܐ ܝܢ ܠܐ ܗܘܐ ܠܢ ܥܘܙܝܐ. ܫܘܦܐ ܕܬܘܩܠܐ ܝܠܗ ܢܘܩܙܐ ܟܕ ܦܐܫ ܓܒܐ ܦܠܛܐ ܕܚܝܠܐ ܨܝܦܪ. Summation F ܓܘ ܫܘܦܐ ܕܬܘܩܠܐ ܟܡܐ ܝܠܗ؟ ܝܠܗ ܨܦܪ. ܝܠܗ ܨܦܪ summation F. ܝܥܢܝ ܡܨܚ ܐܡܪܚ ܢܝ مثلا ܕܐܘܐ قانون، ܐܟܐ ܡܨܚ ܢܝ ܪܒܐ ملاحظات ܝܗܒܚ ܠܗ ܚܘܫ ܕܐܘܐ قانون. ܗܕܝܐ ܐܘܐ ܫܘܦܐ ܕܬܘܩܠܐ ܝܠܗ ܚܝܠܐ F، ܐܟܐ ܟܐ ܦܝܫܐ ܐܡܪܢ ܟܡܐ ܟܐ ܦܝܫܐ؟ ܨܦܪ. ܩܡܘ؟ ܣܒܒ X ܦܝܫܐ ܨܦܪ. ܘܐܢ F ܦܝܫܐ ܨܦܪ، A ܙܐ ܦܝܫܐ ܨܦܪ. ܩܡܘ؟ ܣܒܒ A، F ܝܠܗ input A. ܡܕܡ ܕܝܠܗ A ܨܦܪ، A ܙܐ ܦܝܫܐ ܨܦܪ. ܓܘ ܕܐܘܐ ܫܘܦܐ ܕܬܘܩܠܐ، V ܝܠܗ ܣܚܝܬܐ، V ܝܠܗ ܣܚܝܬܐ، ܡܥܢܝܐ ܕܝܗ kinetic energy ܝܠܗ ܣܚܝܬܐ. ܓܘ ܫܘܦܐ ܕܬܘܩܠܐ ܐܡܪܢ X ܝܠܗ ܨܦܪ، ܡܥܢܝܐ ܕܝܗ potential energy ܝܠܗ ܟܡܐ؟ ܝܠܗ ܨܦܪ. ܓܘ ܡܙܝܚܢܘܬܐ ܣܚܝܬܐ، ܐܟܐ ܝܡ ܡܙܝܚܢܘܬܐ ܗܝ ܒܘܫ ܪܒܐ، ܒܘܫ ܓܘܪܬܐ. ܐܟܐ ܠܐ. X ܝܠܗ ܣܚܝܬܐ ܝܢ ܪܦܡܐ ܕܗܘܐ، ܡܥܢܝܐ ܕܝܗ ܚܝܠܐ ܙܐ ܝܠܗ ܣܚܝܐ، ܡܥܢܝܐ ܕܝܗ A ܙܐ ܝܠܗ ܣܚܝܬܐ، ܡܥܢܝܐ ܕܝܗ potential energy ܙܐ ܝܠܗ ܣܚܝܬܐ، ܡܥܢܝܐ ܕܝܗ ܐܟܐ ܓܘ ܕܐܗܐ ܢܘܩܙܐ kinetic energy ܦܝܫܐ ܨܦܪ، ܘܐܢ kinetic energy ܦܝܫܐ ܨܦܪ، ܡܥܢܝܐ ܕܝܗ V ܙܐ ܝܠܗ ܟܡܐ؟ ܝܠܗ ܨܦܪ. ܣܚܝܬܐ، ܐܝܡܢ ܠܗܘ ܓܒܐ ܗܘܝܐ ܣܚܝܬܐ، ܝܢ ܠܗܘ ܓܒܐ ܐܝܡܢ ܕX ܗܘܝܐ ܣܚܝܬܐ. ܐܝܡܢ ܓܘ ܩܪܒܢܬܐ ܘܪܚܩܬܐ، ܠܐ ܐܡܪܚ ܠܗ ܐܢܐ ܝܠܗ ܪܦܡܐ ܕܗܘܐ ܝܢ ܝܠܗ ܨܦܪ، ܕܐܡܪܚ ܢܝ ܝܠܗ ܒܙܝܕܐ ܝܢ ܝܠܗ ܒܚܣܪܐ. ܐܝܡܢ ܕܪܚܩܐ كتلة ܡܢ ܫܘܦܐ ܕܬܘܩܠܐ، ܐܢ ܪܚܩܐ ܒܗܘ ܓܒܐ ܝܢ ܒܗܘ ܓܒܐ، ܐܢ ܪܚܩܐ X ܒܙܝܕܐ، ܡܥܢܝܐ ܕܝܗ F ܒܙܝܕܐ، ܐܢ X ܙܝܕ ܠܗ، ܐܟܐ ܙܝܕ ܠܗ، ܘܗܪ ܗܕܟ A ܒܙܝܕܐ، ܠܐ ܐܡܪܚ ܢܝ ܦܝܫܠܗ ܨܦܪ ܝܢ ܦܝܫܠܗ ܠܐ، ܪܦܡܐ ܠܐ، ܒܬ ܐܡܪܚ ܒܙܝܕܐ، ܘܗܪ ܗܕܟ potential energy ܒܙܝܕܐ، ܡܥܢܝܐ ܕܝܗ kinetic energy ܒܚܣܪܐ، ܡܥܢܝܐ ܕܝܗ V ܒܚܣܪܐ. V ܐܟܐ ܓܘ ܪܚܩܬܐ ܘܓܘ ܩܪܒܢܬܐ ܗܘܦܟܐܝܬ ܡܬܡܪܝ. ܓܘ ܩܪܒܢܬܐ ܗܘܦܟܐܝܬ ܡܬܡܪܝ. ܟܠ ܥܕܢܐ ܣܬܝܬܐ ܕܪܦܣܐ ܝܠܗ ܣܝܘܡܐ، ܠܐ ܗܘܝܐ ܗܘ ܓܠܘܣܐ، ܟܠ ܥܕܢܐ ܝܠܗ ܣܝܘܡܐ. ܗܪ ܗܕܟ ܟܡܝܘܬܐ ܪܘܡܢܬܐ ܕܣܬܝܬܐ ܕܪܦܣܐ، ܡܥܢܝܐ ܕܝܗ ܝܠܗ ܐܘ ܪܦܣܐ ܪܒܐ ܐܝܬ ܠܗ قساوة، ܝܥܢܝ ܝܠܗ ܩܫܝܐ ܪܒܐ، ܝܠܗ ܩܫܝܐ. ܗܕܝܐ ܡܢ ملاحظات ܩܡ ܐܡܪܢ ܠܘܟܘܢ، ܐܢ معادلات ܕܐܕܝ ܠܒܠ، ܝܥܢܝ ܓܘ ܙܘܥܐ ܐܘܝܘܬܢܝܐ ܦܫܝܛܐ ܕܛܟܣܐ ܕكتلة ܪܦܣܐ، ܐܝܬܠܢ ܐܢ معادلات ܡܘܦܠܚܝ ܠܝ، ܡܐ ܡܢܕܝ ܝܗܘܐ؟ ܚܕ ܡܢܝܗܝ ܡܦܠܚܚ ܠܗ ܓܘ ܗܪ ܫܪܝܪܐ ܣܘܐܠܐ، F ܕܪܟܝܟܐ، ܝܥܢܝ F ܕܪܟܝܟܘܬܐ، ܝܠܗ ܓܠܘܙܐ ܕKX. ܗܕܝܐ ܐܝܐ ܡܘܦܠܚ ܠܝ، ܐܝ ܡܦܠܚ ܠܢ F، ܗܪ F ܝܠܗ ܡܐ ܡܢܕܝ؟ F ܝܠܗ MA، ܐܘܐ قانون ܢܝܘܬܘܢ ܬܪܝܢܐ. Kinetic energy ܝܠܗ ܦܠܓܐ ܕMV square، ܘpotential energy ܕܪܟܝܟܘܬܐ ܝܠܗ ܦܠܓܐ ܕKX ܡܪܒܥܬܐ، ܘT ܐܝܐ ܐܚܪܝܐ ܒܫܩܠܚ ܠܗ ܙܒܢܐ ܕܘܪܬܢܝܐ، ܐܚܪܝܐ ܒܬ ܕܪܫ ܫܩܠܐ، T ܝܠܗ 2 ܦܐ ܥܩܪܐ ܕM ܥܠ X. ܐܢܐ ܓܘ ܫܪܝܬܐ ܕܣܘܐܠ تقريبا ܐܢܐ ܬܪܝ معادلات، ܐܢܐ ܬܪܝ ܕܝܠܗ ܒܣܡܘܩܐ ܦܝܫܝ ܡܘܦܠܚܐ. ܗܕܝܐ ܐܘܐ جدول ܩܡ ܫܪܚܢ ܠܘܟܘܢ ܐܝܡܢ ܦܝܫܐ F ܪܦܡܐ ܕܗܘܐ ܘܐܝܡܢ ܦܝܫܐ ܙܥܘܪܡܐ ܕܗܘܐ، ܝܥܢܝ ܦܝܫܐ ܨܦܪ، ܘܐܝܡܢ ܒܙܝܕܐ ܘܐܝܡܢ ܒܚܣܪܐ. ܐܝܡܢ ܒܙܝܕܐ ܘܐܝܡܢ ܒܚܣܪܐ. ܐܝܬܠܝ ܚܕ ܓܘ فيزياء ܘܚܝܘܬܐ، ܓܘܬܠܢ ܚܕ لعبة، ܛܐܠܬܐ ܕflippers، ܕܗܘܐ ܠܢ ܗܘܠ ܒܐܡܪܐ ܐܟܐ ܓܘ ܕܐܗܐ ܛܐܠܬܐ، ܦܐܫ ܡܘܦܠܚܐ ܚܝܠܐ ܕܥܒܕ ܠܗ ܪܦܣܐ ܚܠܝܨܐ ܠܪܦܝܬܐ ܕܓܘܬܐ. ܕܐܟܝ ܬܥܒܕ ܚܝܠܐ ܕܪܦܣܐ ܐܢ ܥܦܦ ܠܗ ܪܚܩܘܬܐ ܕܚܠܨܬܐ، ܐܢ ܪܚܩܘܬܐ ܡܥܦܦܐ. ܚܝܠܐ ܕܐܟܝ ܡܐܬܪܐ ܝܢܐ، طبعا ܚܝܠܐ ܓܘ ܡܦܬܐ ܕܝܠܕܐ ܒܙܝܕܐ ܝܢܐ ܐܟܐ ܥܘܦܐ ܒܠܐ. ܩܡܘ ܒܙܝܕܐ؟ ܒܟܡܐ ܒܙܝܕܐ؟ ܒܥܦܦܐ ܝܢܐ. ܦܐ F2 ܦܝܫܐ ܬܪܝ ܒܝܢܐ ܡܢ F1. ܘܐܢ X ܒܨܪܐ ܠܦܠܓܐ ܕܝܗ، ܐܢ X مثلا ܒܨܪܐ، ܝܥܢܝ ܐܢ ܫܘܚܠܦ ܠܗ ܚܕ ܪܦܨܐ ܒܪܦܨܐ ܐܚܪܢܐ، ܐܝܬܠܗ ܦܠܓܐ ܕܕܪܟܐ ܕܩܫܝܘܬܐ، ܐܢ ܕܪܟܐ ܕܩܫܝܘܬܐ ܕܝܗ ܗܘ ܦܠܓܐ، ܡܢ ܗܐ ܐܢ ܕܝܢ ܗܘ ܕܪܟܐ ܕܩܫܝܘܬܐ ܕܦܠܓܐ، ܠܐ X، ܐܢ ܒܐܝܐ ܐܘܪܚܐ، ܐܢ ܕܪܟܐ ܕܩܫܝܘܬܐ ܒܨܪܐ ܝܢܐ ܠܦܠܓܐ ܕܝܗ، معنى ܕܝܗ F2 ܐܦ ܒܨܪܐ ܠܦܠܓܐ ܕF1. ܝܥܢܝ ܐܢ ܐܟܐ ܗܐ ܐܡܝܪ ܠܘܟ ܕܐܟܝ ܕܐܡܪܝ، ܐܢ ܐܡܪܢ X ܝܘܢܣܝܚܢܘܬܐ ܦܝܫܐ ܠܦܠܓܐ ܕܝܗ، ܐܦ F2 ܗܪ ܦܝܫܐ ܦܠܓܐ ܕF1. ܐܕܝܐ ܐܝܬܠܢ ܐܢܐ، ܐܝܬܠܢ ܓܘ ܚܕ سؤال، ܓܘ ܕܐܗܐ سؤال، ܓܘ سؤال ܬܠܬܐ، ܘܗܘܠ ܒܐܡܪܐ، ܐܝܡܢ ܕܡܛܐ ܦܗܠܘܢܐ ܠܫܘܦܐ ܕܬܘܩܠܐ، ܗܘ ܚܝܠܐ ܦܠܝܛܐ ܡܥܒܕܢܐ ܒܨܘܒܐ ܕܙܘܥܐ صفر. ܠܡܐ ܩܡܘ ܟܐ ܦܝܫܐ صفر؟ مع العلم ܐܟܐ ܚܘ ܠܐ ܝܠܗ ܟܠܝܐ، ܗܪ ܗܘܠ ܡܙܝܘ ܩܡܘ ܚܝܠܐ ܟܐ ܦܝܫܐ صفر؟ جواب ܕܝܗ ܣܒܒ ܕܚܒܝܨܘܬܐ، ܝܥܢܝ ܐܡܪܚ ܚܘܣܢܐ ܕܦܗܠܘܢܐ ܫܒܩ ܠܗ ܕܦܐܕ ܝܢܐ ܡܢ ܫܘܦܐ ܕܬܘܩܠܐ، ܗܘ ܐܡܝܪܐ ܩܡܘ ܟܐ ܦܐܕ ܝܢܐ، ܩܡܘ ܠܐ ܟܠܐ، ܝܥܢܝ ܚܝܠܐ صفر ܒܣ ܩܡܘ ܠܐ ܟܠܐ؟ ܣܒܒ ܐܝܬܠܗ ܚܒܝܨܘܬܐ، ܩܐ ܒܘܬ ܗܕܟ ܠܐ ܟܠܐ. ܐܝܬܠܢ ܙܘܥܐ ܐܘܝܘܬܢܝܐ ܦܫܝܛܐ. ܡܐ ܝܠܗ ܙܘܥܐ ܐܘܝܘܬܢܝܐ ܦܫܝܛܐ؟ ܙܘܥܐ ܐܘܝܘܬܢܝܐ ܦܫܝܛܐ ܝܠܗ ܢܘܕܠܐ ܕܓܘܫܡܐ ܚܕܪ ܫܘܦܐ ܕܬܘܩܠܐ ܦܚ ܡܓܘܗ ܚܝܠܐ ܕܥܪܬܐ، ܝܥܢܝ ܚܝܠܐ ܕܡܕܥܪܬܐ ܬܡܐܝܬ ܥܡ ܙܝܚܢܘܬܐ ܡܢ ܫܘܦܐ ܕܬܘܩܠܐ ܘܝܠܗ ܒܨܘܒܐ ܗܘܦܟܝܐ. ܡܢ ܕܐܘܐ تعريف ܐܢ ܐܡܪܢܘܟ ܥܠ ܡܐܝ ܬܟܠ، ܡܐܝ ܝܠܗ ܕܝܠܝܬܐ ܕܙܘܥܐ ܐܘܝܘܬܢܝܐ ܦܫܝܛܐ؟ ܚܕ ܡܢܝܗܝ ܢܕܠܬܐ ܕܓܘܫܡܐ ܚܕܪ ܫܘܦܐ ܕܬܘܩܠܐ ܥܠ ܚܛܐ ܝܥܢܝ ܣܪܛܐ ܕܪܝܣܐ. ܬܪܝ، ܚܝܠܐ ܕܥܪܬܐ ܦܚܡ ܬܡܐܝܬ ܥܡ ܙܝܚܢܘܬܐ. ܘܬܠܬܐ ܐܝܐ ܠܐ ܝܠܗ مطلوب ܐܟܐ ܡܢܘܟܘܢ، ܣܒܒ ܐܟܐ ܐܠܐ ܐܢ ܫܩܠܚ ܠܗ ܗܘ ܓܢܝܐ مائل ܘܡܙܝܥܚ ܠܗ ܐܗܐ ܪܦܨܐ، ܒܣ ܐܦ ܐܝ ܒܪܝܐ ܐܡܪܚ ܐܢ ܗܘܝܐ ܙܘܝܬܐ، ܐܢ ܗܘ ܓܢܝܐ ܒܬ ܗܘܐ ܠܗ ܙܘܝܬܐ، ܐܢ ܗܘ ܓܢܝܐ ܓܪܓ ܙܘܝܬܐ ܕܝܢ ܗܘܝܐ ܟܡܐ ܒܘܫ ܒܨܝܪܬܐ ܡܢ ܕ15 ܩܕ ܦܝܫܐ ܐܘܝܘܬܢܝܐ ܦܫܝܛܐ. ܒܣ ܐܝ ܓܒܢܕܘܠ واضح ܝܠܗ، ܒܫܩܠܚ ܠܗ ܓܒܢܕܘܠ، ܒܣ ܐܟܐ ܫܝܢ ܥܒܕܚ ܠܗ ܪܦܨܐ ܓܢܝܐ ܒܬ ܐܡܪܚ ܐܢ ܙܘܝܬܐ ܕܝܗ ܗܘܝܐ 15، ܐܢܐ ܬܪܝ ܩܕܡܝܐ واضح ܝܠܗ، ܐܘܐ ܒܣ ܐܢ ܕܘܢܝܐ ܝܠܗ ܚܕ ܥܕܢܐ ܡܝܕܥ ܠܘܟ ܒܬ ܐܡܪܬ ܐܢ ܗܝ ܒܘܦܣܛܐ ܐܝܬܠܢ. ܐܝܬܠܢ ܓܘ ܬܢܝܬܐ ܕܦܣܘܩܐ، ܬܢܝܬܐ ܕܦܣܘܩܐ، سؤال ܩܪܝܬܘܢ ܠܗ ܬܢܝܬܐ ܕܦܣܘܩܐ. ܐܕܝܐ ܒܬ ܐܙܠܢ ܒܣܢܩܚ ܠܐܢܐ معادلات، ܚܘܪ ܐܝܬܠܢ ܚܕ ܐܣܘܪܐ ܒܝܢ M ܘK ܘܗܪ ܗܕܟ ܒܝܢ X. ܐܢ ܗܘܐ ܠܝ ܚܕ ܪܦܨܐ ܒܘܦܣܛܐ ܐܣܝܪܐ ܚܕ ܟܬܠܐ، ܣܪܛܐ ܚܕ ܟܬܠܐ ܒܕܝܗ، ܐܝܡܢ ܡܬܢܬܠ ܝܢܐ ܨܠܐ، طبعا ܐܟܐ ܐܝܬܠܢ FG ܘܐܟܐ ܐܝܬܠܢ F ܬܪܟܝܚܘܬܐ ܝܥܢܝ ܕܥܪܬܐ، ܐܝܐ ܩܐ ܠܥܠ ܐܝܐ ܩܐ ܠܬܚܬ، ܓܘ اتزان، ܓܘ ܬܘܩܠܝܐ ܬܪܘܝ ܝܠܗ ܫܘܝܐ. ܦܐܢܐ ܒܣܢܩܝܢܐ ܐܢܐ ܓܘ ܬܘܩܠܝܐ ܐܡܪܢ F ܪܟܝܚܘܬܐ ܝܠܗ FG، معنى ܕܝܗ ܓܠܘܙܐ ܕKX ܝܠܗ MG. معنى ܕܝܗ ܐܢ ܗܘ ܐܘܐ مجهول ܟܘܡܐ ܕܗܘ X ܝܠܗ ܓܠܘܙܐ ܕMG ܥܠ K، ܘK ܝܠܗ ܓܠܘܙܐ ܕMG ܥܠ X. ܒܣ ܚܕ ملاحظة، ܐܝ ملاحظة ܩܡ ܐܡܪܚ ܗܘܐ ܠܗ ܗܠ ܕܝܗ ܟܠ ܥܕܢܐ ܓܪܓ ܝܕܥܝܬܘܢ K ܟܠ ܥܕܢܐ ܓܪܓ ܗܘ ܣܝܘܡܐ، ܠܐ ܒܪܝܐ ܗܘ ܓܠܘܙܐ، ܘX ܟܠ ܥܕܢܐ ܝܠܗ ܡܐ؟ ܝܠܗ ܓܠܘܙܐ. ܡܙܝܚܢܘܬܐ ܟܠ ܥܕܢܐ ܝܠܗ ܓܠܘܙܐ. ܗܕܝܐ ܐܫ ܕܐܘܐ، ܕܐܢܐ ملاحظات. ܐܝܬܠܢ ܚܕ مثال ܒܐܡܪܐ ܐܢ ܗܘܐ ܠܢ ܚܕ ܟܬܠܐ ܬܠܝܬܐ ܒܚܕ ܪܦܨܐ ܘܡܬܢܬܠܗ ܘܟܬܠܐ ܗܘܠܗ ܝܗܒܠܢ ܟܡܝܘܬܐ ܕܝܗ ܘܗܪ ܗܕܟ ܥܠ ܪܚܩܘܬܐ 2 سنتيمتر، ܒܐܡܪܐ ܡܐ ܝܠܗ ܫܘܝܘܬܐ ܕܣܬܝܬܐ ܕܪܦܨܐ. ܐܡܪܢ ܟܠܝܗܝ ܐܢܐ معادلات، FG ܓܠܘܙܐ ܕKX ܝܠܗ MG، معنى ܕܝܗ K ܝܠܗ ܓܠܘܙܐ ܕMG ܥܠ X. ܘܐܟܐ ܡܥܘܕܚ ܐܢܐ أرقام ܦܠܛܐ ܠܢ 270 نيوتن ܥܠ متر. ܒܣ ܐܟܐ ܚܙܝܐ إشارة X ܡܐ ܝܠܗ؟ ܐܡܪܢ ܟܠ ܥܕܢܐ X ܐܟܐ ܝܠܗ ܓܠܘܙܬܐ، ܩܐ ܒܘܬ ܗܕܟ ܐܝܐ إشارة ܡܥܘܕܚ ܠܗ. ܐܢܐ ܫܪܪܬܐ تعويض مباشر ܝܠܗ، ܟܠܝܗܝ ܐܝܬܠܢ ܐܘܐ قانون ܕF ܬܪܟܝܚܘܬܐ ܝܥܢܝ F ܕܥܪܬܐ ܝܠܗ ܓܠܘܙܐ ܕKX، KX ܟܘܡܐ ܕܗܘ مجهول ܘܡܨܚ مباشر ܦܠܛܚ ܠܗ. ܐܝܬܠܢ ܬܘܩܦܐ ܟܡܝܢܐ، ܬܘܩܦܐ ܟܡܝܢܐ ܠܪܦܨܐ ܓܘ ܐܝܟܢܘܬܐ، ܓܘ ܐܝܟܢܘܬܐ ܕܡܬܚܬܐ ܘܚܠܨܬܐ. ܐܘܐ ܐܝܬܠܢ ܚܫܘ ܐܝܬܠܢ ܐܘܐ ܚܕ ܡܚܬܝܪܐ ܝܐܡܪܚ ܠܗ ܚܕ ܬܝܪܐ ܝܠܗ. ܐܟܐ ܐܝܬܠܝ ܚܕ سهم ܒܕܝ، ܐܘ سهم ܝܢ ܓܝܪܐ، ܘܝܠܗ ܚܕ، ܡܨܚ ܐܡܪܚ ܚܕ لاستيك ܝܠܗ ܝܢ ܩܫܬܐ. ܐܝܡܢ ܕܦܝܫܐ ܓܪܝܫܬܐ، ܐܝܡܢ ܓܪܫܐ، ܡܫܚܠܦ ܠܗ ܬܘܩܦܐ ܙܘܥܝܐ ܠܬܘܩܦܐ ܟܡܝܢܐ. ܘܐܢ ܡܪܦܚ ܠܗ ܐܘܐ سهم ܒܬ ܐܙܠ ܦܠܛ ܝܢܐ، ܐܘ ܬܝܪܐ ܦܠܛ ܝܢܐ ܐܙܠ، ܦܐ ܡܫܚܠܦܐ ܐܘ ܬܘܩܦܐ ܡܢ ܬܘܩܦܐ ܟܡܝܢܐ ܠܬܘܩܦܐ ܡܐ ܡܢܕܝ؟ ܠܬܘܩܦܐ ܙܘܥܝܐ، ܬܘܩܦܐ ܙܘܥܝܐ. ܘܐܢ ܐܕܟܢܝ ܬܘܩܦܐ ܟܠܢܝܐ، ܬܘܩܦܐ ܟܠܢܝܐ ܝܠܗ ܣܬܝܬܐ، ܠܐ ܫܚܠܦ ܒܠܚܘܕ، ثابت ܗܘܐ، ܒܠܚܘܕ ܝܫܚܠܦ ܝܢܐ ܡܢ ܬܘܩܦܐ ܟܡܝܢܐ ܠܬܘܩܦܐ ܙܘܥܝܐ. ܡܢ ܬܘܩܦܐ ܟܡܝܢܐ ܠܬܘܩܦܐ ܙܘܥܝܐ. ܐܝܬܠܢ ܐܟܐ ܦܢܕܘܠܐ ܦܫܝܛܐ، ܐܘܐ ܝܠܗ ܦܢܕܘܠܐ ܦܫܝܛܐ، ܦܢܕܘܠܐ ܦܫܝܛܐ ܐܝܬܠܢ ܐܟܐ، ܐܝܬܠܢ ܛܪܣ ܝܢܐ ܡܢ ܚܕ ܓܕܐ، ܐܗܐ ܗܘܐ ܠܗ ܚܕ ܓܕܐ، ܘܐܟܐ ܒܚܕ ܓܒܐ ܕܐܘܐ ܓܕܐ ܐܝܬܠܢ ܐܣܪܬܐ ܚܕ ܓܘܬܐ ܙܥܘܪܬܐ. ܝܢ ܚܕ كتلة ܙܥܘܪܬܐ ܐܣܪܬܐ ܒܝܗ، ܘܐܝܡܢ ܕܦܝܫܐ ܝܢܐ ܓܪܝܫܐ مثلا ܘܡܪܘܦܝܐ ܒܢܕܪ ܝܢܐ ܥܠ ܝܡܝܢܐ ܘܣܡܠܐ. ܝܚܕܪ ܚܕ ܫܘܦܐ، ܐܘ ܫܘܦܐ ܝܐܡܪܚ ܠܗ ܣܪܢܐ، ܝܢ ܣܪܢܐ ܒܬܠܬܐ، ܝܢ ܣܪܢܐ ܝܠܗ ܣܬܝܬܐ، ܝܐܡܪܚ ܠܗ ܐܘ ܫܘܦܐ ܫܘܦܐ ܕܬܘܩܠܐ. ܚܘܪ ܐܟܐ ܓܘ ܕܐܘܐ ܪܘܫܡܐ ܕܐܗܐ ܦܢܕܘܠܐ، ܓܘ ܦܢܕܘܠ ܐܝܬܠܢ ܐܟܐ ܐܘ ܚܝܠܐ، ܚܝܠܐ ܕܥܪܬܐ، F ܕܥܪܬܐ ܝܠܗ ܫܘܝܐ ܒܬ ܡܐ ܡܢܕܝ؟ F ܕܥܪܬܐ ܝܠܗ ܫܘܝܐ ܒܬ FG sine theta. ܐܝܐ ܡܐܝܟܐ ܐܬܐ ܠܗ؟ ܐܝܐ theta ܐܝܬܠܢ ܐܟܐ، ܐܝܐ FG ܝܠܗ، ܐܝܐ FG، ܐܝܐ FG ܐܘ ܚܝܠܐ ܕܝܠܗ ܛܥܠܬܚ، ܒܫܪܐ ܠܬܪܝ ܡܪܟܒܝܬ̈ܐ، ܚܕ ܡܢܝܗܝ ܝܠܗ ܐܝܐ FG cosine theta، ܐܝ ܡܪܟܒܬܐ ܥܡܘܕܝܬܐ، ܘܚܕ ܡܢܝܗܝ ܐܪܝ ܡܪܟܒܬܐ ܣܘܗܝܬܐ، ܟܕ ܝܠܗ ܡܐ؟ FG sine theta. ܘܐܝܐ FG sine theta ܝܠܗ ܚܝܠܐ ܕܥܪܬܐ. ܐܝܐ ܚܢܟܝ ܥܠܘܠ ܝܠܗ ܐܟܐ ܓܪܓ ܦܠܛܘܠܐ ܣܩܬܐ ܥܠܘܠ، ܐܘܠܐ ܫܒܬܐ. ܘܫܘܦܐ ܕܬܘܩܠܐ ܝܠܗ ܐܘܐ ܢܘܩܙܐ. ܐܟܐ ܐܘ ܢܘܩܙܐ، ܐܘ ܢܘܩܙܐ ܕܒܚܙܝܐ ܐܘ ܝܠܗ ܫܘܦܐ ܕܬܘܩܠܐ. ܗܕܝܐ ܐܢܐ ܐܡܪܚ ܡܐ ܝܠܗ ܚܝܠܐ ܕܥܪܬܐ، ܒܬ ܐܡܪܬ ܚܝܠܐ ܕܥܪܬܐ ܝܠܗ FG sine theta. ܘܝܡܨܚ ܐܡܪܚ ܝܠܗ MG sine theta. ܡܥܢܐ ܕܝܗ ܠܡܐ ܟܐ ܬܟܠ؟ ܟܐ ܬܟܠ ܥܠ ܝܘܩܪܐ FG، ܘܗܪ ܗܕܟ ܥܠ ܡܙܝܚܢܘܬܐ ܙܘܝܬܢܝܬܐ. ܝܢ ܡܨܚ ܐܡܪܚ ܥܠ MG، MG ܘܡܙܝܚܢܘܬܐ ܐܣܦ FG ܝܠܗ MG. ܐܢ ܝܒܢ ܡܢܘܟ ܐܝ ملاحظة ܝܕܥܬܐ، ܪܒܐ سؤال ܒܬ ܐܬܝܐ ܠܘܟ، ܡܐ ܝܠܗ ܚܝܠܐ ܕܥܪܬܐ ܓܘ ܦܢܕܘܠ؟ ܚܝܠܐ ܕܥܪܬܐ ܓܘ ܦܢܕܘܠܐ ܝܠܗ ܐܝܐ ܚܝܠܐ ܡܠܐ ܦܝܫܬܐ تحليل ܩܡ ܫܪܚ ܠܗ ܠܬܪܝ ܡܪܟܒܝܬ̈ܐ. ܝܠܗ ܬܪܝ ܡܪܟܒܝܬ̈ܐ ܐܝܬܠܢ، ܚܕ ܡܢܝܗܝ ܣܘܗܝܬܐ، ܐܝܐ ܣܘܗܝܬܐ، ܚܕ ܡܢܝܗܝ ܥܡܘܕܝܬܐ. ܒܬ ܐܡܪܬ ܝܠܗ ܡܪܟܒܬܐ ܣܘܗܝܬܐ. ܝܢ ܗܕܟܐ ܒܘܫ ܒܚܙܝܬ ܠܗ، ܒܬ ܐܡܪܬ ܝܠܗ ܡܪܟܒܬܐ ܕܝܘܩܪܐ ܕܓܘܬܐ ܡܓܝܫܢܬܐ ܠܨܘܒܐ ܕܙܘܥܐ ܕܓܘܬܐ. ܐܝܐ ܝܠܗ ܡܪܟܒܬܐ، ܐܝܐ ܡܪܟܒܬܐ ܝܠܗ ܕܝܘܩܪܐ ܕܓܘܬܐ، ܐܝ ܝܠܗ ܡܓܝܫܢܬܐ ܠܐܝܡܐ ܨܘܒܐ؟ ܠܨܘܒܐ ܕܙܘܥܐ. ܠܨܘܒܐ ܕܙܘܥܐ. مثلا ܐܘ ܐܝ ܝܠܗ، ܗܐ ܐܝ ܡܪܟܒܬܐ ܝܠܗ. ܝܐܡܪܚ ܠܗ ܡܐ؟ ܝܐܡܪܚ ܠܗ ܡܪܟܒܬܐ ܣܘܗܝܬܐ. ܫܕܘ ܡܙܠܐ ܚܘܪ ܐܝܠܫ ܡܙܠܐ. ܗܐ، ܫܕܘ ܡܙܠܐ. ܥܠ ܡܐ ܟܐ ܬܟܠ ܚܝܠܐ ܕܥܪܬܐ؟ ܚܝܠܐ ܕܥܪܬܐ واضح ܝܠܗ ܐܘܐ، ܥܠ ܡܐ ܟܐ ܬܟܠ ܡܪܢܝ، ܫܩܝܠ ܠܗ ܓܪ واضح ܝܠܗ FG ܝܠܗ ܥܠ ܝܘܩܪܐ ܘܗܪ ܗܕܟ ܥܠ theta ܟܕ ܝܠܗ ܡܙܝܚܢܘܬܐ ܩܡ ܐܡܪܚ ܠܗ ܟشرح. ܒܣ ܐܟܐ ܐܢ ܚܕ ܐܢܐ ܚܕ ܒܩܪ ܡܢܘܟ، ܐܟܐ ܒܬ ܐܡܪܬ FT ܝܠܗ ܡܐ ܡܢܕܝ؟ طبعا ܐܢܐ ܬܪܝ ܚܝܠܐ، FT ܝܠܗ ܫܘܝܐ ܒܡܐ؟ ܒ FG cosine theta. ܗܐ FT ܝܠܗ ܚܝܠܐ ܕܩܡܬܐ. ܐܢܐ ܝܠܗ ܟܡܝܘܬܝ ܫܘܝܐ ܗܘܠܐ ܐܟܐ. ܗܘܢ ܡܘܬܚ ܠܗ. ܐܝܬܠܢܝ ܚܝܠܐ ܕܥܪܬܐ ܕܒܢܕܘܠ ܟܐ ܒܨܪ ܐܝܡܢ ܦܐܫ ܒܢܕܘܠܐ ܡܫܘܢܝܐ ܡܢ ܕܘܟܢܐ ܟܘܦܐ ܥܠ ܕܘܟܢܐ ܪܘܡܐ. مثلا ܡܢ ܐܪܥܐ ܥܠ ܓܪܫܬ ܚܕ ܛܘܪܐ ܕܗܘܐ ܪܒܐ ܪܘܡܢܐ، ܝܢ ܡܢ ܐܪܥܐ ܥܠ ܣܗܪܐ. ܩܡܘ؟ ܣܒܒ ܐܟܐ G ܟܐ ܒܨܪܐ، ܐܝܡܢ ܕܪܝܡܚ ܐܢܝ، ܐܢ G ܒܨܪܐ ܡܥܢܝܐ ܕܝܗ ܚܝܠܐ ܕܥܪܬܐ ܒܨܪܐ ܝܢܐ ܣܒܒ ܬܡܐܝܬ ܟܐ ܫܚܠܦ ܝܢܐ ܥܡ G. ܥܦܘ، ܬܡܐܝܬ ܥܡ G ܟܐ ܫܚܠܦ. ܗܪ ܗܕܟ، ܐܝ ملاحظة ܪܒܐ مهمة ܝܠܗ، ܙܘܥܐ ܕܦܢܕܘܠ ܦܫܝܛܐ ܒܬ ܗܘܐ ܐܘܝܘܬܢܝܐ ܦܫܝܛܐ ܒܐܘܐ شرط. ܡܐ ܝܠܗ شرط؟ ܐܢ theta ܗܘܝܐ ܒܘܫ ܙܥܘܪܬܐ ܡܢ 15 ܕܪܓܐ. ܐܢ ثيتا ܗܘܝܐ ܒܘܫ ܙܥܘܪܬܐ ܡܢ ܕܟܡܐ؟ ܡܢ ܕ15 ܕܪ̈ܓܐ. ܘܓܘ ܡܫܢܝܬܐ ܕܦܢܕܘܠܐ، ܡܢ ܦܢܝܬܐ ܠܦܢܝܬܐ، ܟܠ ܡܢ ܟܬܠܐ ܘܗܪ ܗܕܟ ܟܬܠܐ ܘܝܘܪܟܐ ܘܢܘܩܙܐ ܕܬܘܩܠܐ ܠܐ ܫܚܠܦܝ. ܐܢܐ ܐܝ ملاحظة ܓܪܓ ܝܕܥܬ ܠܗ، ܠܐ ܫܚܠܦܝ. ܐܢ ܡܫܢܚ ܠܗ ܡܢ ܫܘܦܐ ܠܫܘܦܐ، ܟܬܠܐ ܗܪ ܡܚ ܓܢܗ ܝܠܗ، ܚܘܠ ܡܫܚܠܦܐ ܘܗܪ ܗܕܟ ܝܘܪܟܐ ܡܚ ܓܢܗ، ܘܫܘܦܐ ܕܬܘܩܠܐ ܐܦ ܗܘ ܗܪ ܝܠܗ ܡܚ ܓܢܗ. ܚܙܝ ܐܝܐ ܩܡ ܐܡܪܢ ܠܘܟܘܢ ܓܘ شرح سؤال ܕܚܡܫܐ، ܓܘ شرح ܩܡ ܐܡܪܚ ܠܗ ܠܘܟܘܢ. ܐܝܡܐ ܡܪܟܒܬܐ ܝܠܗ ܚܝܠܐ ܕܥܪܬܐ؟ ܡܪܟܒܬܐ ܕܚܛܐ ܕܡܓܝܫܢܐ، ܗܘ ܕܝܠܗ ܒܨܘܒܐ ܕܙܘܥܐ. ܐܢܐ ܕܐܟܝ ܕܐܘܐ ܚܕ جدول ܩܡ ܐܡܪܚ ܗܘܐ ܠܗ، ܡܦܬܐ ܕܝܗ ܠܚܝܠܐ ܕܥܪܬܐ، ܘܡܦܬܐ ܕܝܗ ܐܝܬܠܢ ܠܡܙܝܚܢܘܬܐ ܙܘܝܬܢܝܬܐ ܘܗܪ ܗܕܟ kinetic energy potential ܕܐܟܝ ܢܡܝܪ ܠܗ ܐܢܐ ܐܟܐ ܩܐ ܪܦܨܐ ܐܘܦ ܐܟܐ ܗܪ ܗܕܟ، ܐܘܦ ܐܟܐ ܗܪ نفس ܕܝܗ ܚܕ جدول ܕܝܗ ܒܝܗܒܢ ܠܘܟ. ܦܒܣܢܩܚ ܠܐܢܐ معادلات، ܚܕ ܙܘܥܐ ܕܦܢܕܘܠܐ ܦܫܝܛܐ، ܐܡܪܢ ܚܕ ܡܢܝܗܝ، ܚܝܠܐ ܕܥܪܬܐ ܝܠܗ ܐܝ ܓܠܘܙܐ ܫܘܦܠܐ، ܐܝ ܓܠܘܙܐ ܡܢ ܗܫܬܝ ܩܝ ܫܩܠܘܟ مدرسين ܒܣ ܐܬܝ ܫܩܘܠ ܠܗ ܐܝ ܓܠܘܙܐ. ܚܝܠܐ ܕܥܪܬܐ ܝܠܗ FG sine theta. ܚܝܠܐ ܕܥܪܬܐ ܝܠܗ FG sine theta، ܬܠܬܐ ܓܠܘܙܐ. ܘܗܪ ܗܕܟ F ܝܠܗ MA، ܐܢܐ ܒܣܢܩܚ ܠܗ. Kinetic energy ܝܠܗ ܦܠܓܐ ܕMV square، potential energy ܝܠܗ MGH، ܘT ܐܝܐ ܒܬ ܫܩܠܚ ܚܕ ܒܝܢܐ ܐܚܪܬܐ، ܒܣ ܟܬܒܚ ܠܗ ܐܟܐ T ܝܠܗ ܬܪܝ ܦܐ ܥܠ L AG ܫܩܠܚ ܠܗ، ܘFT ܝܠܗ FG cosine theta. ܚܙܘܡܘܢ ܐܟܐ ܕܐܟܝ ܕܐܡܪ ܗܘܐ ܠܢ ܕܐܝܐ ܐܟܐ ܐܘܐ ܚܕ جدول، ܡܢܝ ܐܡܝܪܐ؟ ܐܡܝܪܢ ܐܡܪ ܗܘܐ ܠܢ مثلا ܓܘ ܫܘܦܐ ܕܬܘܩܠܐ ܚܝܠܐ ܕܥܪܬܐ ܝܠܗ 0، معنى ܕܝܗ theta ܝܠܗ 0، معنى ܕܝܗ kinetic energy ܟܐ ܝܠܗ ܪܦܡܐ ܕܗܘܐ، ܘpotential energy ܝܠܗ 0، ܘܗܪ ܗܕܟ ܐܓܝܠܘܬܐ ܐܟܐ ܦܝܫܐ، ܚܝܠܐ ܝܠܗ 0، معنى ܕܐܓܝܠܘܬܐ ܙܐ ܝܠܗ 0. ܗܪ ܡܐܟ ܕܐܢܐ ܐܟܐ نفس ܕܐܟܝ ܕܩܡ ܐܡܪܢ ܕܐܟܝ ܫܚܠܦܝ ܐܦ ܐܝ ܗܕܟ ܐܝܬ ܠܘܟܘܢ ܗܘܠ ܚܕ جدول، ܕܐܘܐ جدول، حسب ܕܐܘܐ جدول، ܗܘ ܫܩܠܬ ܬܚܘܪ ܓܘ ܫܘܦܐ ܕܬܘܩܠܐ، F ܝܠܗ 0، معنى ܕܝܗ AG ܝܠܗ 0، تعجيل، potential energy ܝܠܗ 0، ܘkinetic energy ܝܠܗ ܣܚܝܬܐ، ܘV ܦܝܫܐ ܣܚܝܬܐ، ܣܒܒ ܐܝܬ ܠܗ ܐܣܘܪܐ ܒܕܐܝܐ. ܘܐܝܐ ܐܝܬ ܠܗ ܐܣܘܪܐ ܒܡܙܝܚܢܘܬܐ، ܡܙܝܚܢܘܬܐ ܦܝܫܐ 0، ܡܙܝܚܢܘܬܐ 0، ܦܐܦ ܐܝ ܦܝܫܐ 0. ܐܟܐ ܐܝܟܐ؟ ܓܘ ܫܘܦܐ ܕܬܘܩܠܐ. ܘܓܘ ܡܙܝܚܢܘܬܐ ܣܚܝܬܐ ܠܐ. ܐܢܐ ܐܟܐ ܦܝܫܝ ܗܘܦܟܐܝܬ. ܐܘ ܕܝܠܗ zero ܦܝܫܝ ܣܚܝܐ، ܘܐܘ ܕܝܠܗ ܣܚܝܐ ܦܝܫܝ zero. ܗܘܠܗ ܐܗܐ. ܘܓܘ حالة، مثلا ܪܚܩܬܐ ܘܩܪܒܢܬܐ ܠܐ، ܒܨܪܝ ܘܒܙܝܕܝ. مثلا ܐܝܡܢ ܕܗܘܐ ܠܝ، ܡܙܝܥܝ، ܡܙܝܥܐ ܐܗܐ ܒܢܕܘܠ، كتلة ܕܒܢܕܘܠ ܝܢ ܓܘܬܐ ܕܒܢܕܘܠ ܒܨܘܒܐ ܕܫܘܦܐ ܕܬܘܩܠܐ، معنى ܕܝܗ ܚܝܠܐ ܒܨܪ، ܐܝ ܒܨܪܐ، ܘpotential energy ܒܨܪܐ، ܣܒܒ theta ܝܠܗ ܒܨܪܐ، ܦkinetic energy ܘV ܒܙܝܕܝ ܘܐܟܐ ܦܝܫܐ ܗܘܦܟܐܝܬ. ܐܟܐ ܐܝܬܠܢ ܐܣܘܪܐ، ܚܕ ܐܣܘܪܐ ܒܝܢ ܬܘܩܦܐ ܟܡܝܢܐ ܘܗܪ ܗܕܟ ܬܘܩܦܐ ܙܘܥܝܐ. ܟܠܢܝܐ ܝܠܗ ܣܬܝܬܐ، ܒܣ ܟܐ ܫܚܠܦܐ ܝܢܐ ܬܘܩܦܐ ܡܢ ܟܡܝܢܐ ܠܙܘܥܝܐ ܘܡܢ ܙܘܥܝܐ ܠܟܡܝܢܐ. ܘܐܝܡܢ ܕܬܘܩܦܐ، ܐܘܐ ܝܠܗ ܬܘܩܦܐ ܟܡܝܢܐ، ܐܘܐ ܚܘܪ، ܐܘܐ ܝܠܗ ܡܡܕܝ ܬܘܩܦܐ ܟܡܝܢܐ. ܬܘܩܦܐ ܟܡܝܢܐ ܐܢ ܙܝܕܐ ܐܘ ܐܚܪܢܐ ܒܨܪ، ܘܐܢ ܬܘܩܦܐ ܟܡܝܢܐ ܐܢ ܒܨܪ ܐܘ ܡܐ ܝܠܗ ܒܐܬܝܐ ܝܠܗ ܒܙܝܕܐ. ܒܫܪܛ ܟܡܝܘܬܐ ܟܠܢܝܬܐ ܗܘܝܐ ܣܬܝܬܐ ܟܕ ܝܠܗ ܡܐ ܬܘܩܦܐ ܡܝܟܢܝܟܝܬܐ ܟܠܢܝܬܐ، ܠܐ ܒܪܝܐ ܠܐ ܒܙܝܕܐ ܘܠܐ ܒܨܪܐ. معنى ܬܘܩܦܐ ܒܣ ܟܐ ܡܫܚܠܦ ܡܢ ܦܨܠܐ ܠܦܨܠܐ، ܝܢ ܡܢ مثلا ܬܘܩܦܐ ܙܘܥܝܐ ܠܬܘܩܦܐ ܟܡܝܢܐ، ܘܗܘܦܟܐܝܬ ܕܘܙ ܝܠܗ. ܐܝܬܠܢ ܬܢܝܬܐ ܕܦܣܘܩܐ، ܘܬܢܝܬܐ ܕܦܣܘܩܐ، ܐܢܐ سؤال ܩܪܬܝ، ܗܘܠ ܒܐܡܪܐ، ܐܟܐ ܓܘ ܕܐܘܐ سؤال ܡܐ ܝܠܗ ܐܟܐ ܕܬܘܩܦܐ ܕܦܢܕܘܠ ܩܕܡ ܛܪܦܝܬܐ ܐܟܐ ܚܘܪ ܩܕܡ ܛܪܦܐ ܐܟܐ ܠܐ ܕܝܗ ܩܡ ܓܪܫܢ ܩܕܡܝܐ ܡܪܘ ܫܢܘ ܩܡ ܛܪܦܐ، ܩܕܡ ܛܪܦܐ ܐܢܐ ܡܐ ܐܟܐ ܐܝܬܠܗ واضح ܝܠܗ potential energy، potential energy. ܘܟܡܐ ܝܠܗ kinetic energy ܐܟܐ؟ 0. ܐܟܐ ܝܠܗ 0. ܩܕܡ ܛܪܦܝܬܐ ܡܐ ܬܘܩܦܐ ܐܝܬܠܗ؟ Potential energy. ܐܟܐ ܓܘ ܚܕ ܕܘܪܬܐ ܟܡܠܬܐ، ܐܢܐ ܟܐ ܡܫܚܠܦܝ، ܐܢܐ ܓܘ ܬܘܩܦܐ ܘܗܪ ܗܕܟ، ܐܝ ܘܗܪ ܗܕܟ، potential energy ܬܪܘܢ ܬܢܢܝ، ܘܐܝ ܘܬܝܬܐ ܐܢܐ ܐܝ ܡܫܚܠܦܐ. ܟܠ ܒܝܢܐ ܚܕ ܒܝܢܐ ܦܝܫܐ صفر، ܚܕ ܒܝܢܐ ܦܝܫܝ ܣܚܝ، ܚܕ ܒܝܢܐ ܒܙܝܕܝ، ܚܕ ܒܝܢܐ ܒܣܛܪܝ، ܐܢܐ ܐܝ ܫܚܠܦܐ. ܘܟܬܢܝܬܐ ܕܣܗܡܐ ܐܝܬܠܢ ܗܘ ܒܐܡܪܐ ܚܕ سؤال ܗܘ ܠܗ ܠܘܟ ܐܘ سؤال ܫܝ. ܙܐ ܪܒܐ ܫܢ̈ܐ ܕܓܡ ܕܐܘ ܒܐܡܪܐ ܐܝܡܢ ܡܢ ܕܐܢܐ ܦܝܫܐ ܙܘܥܐ ܥܒܝܕܬܢܝܐ ܦܫܝܛܐ ܩܐ ܒܢܕܘܠ، ܐܘ ܕܗܘܝܐ ܙܘܝܬܐ ܕܝܗ ܒܘܫ ܒܨܘܪܬܐ ܡܢ ܕܟܡܐ؟ ܡܢ ܕ15. ܐܝܡܢ ܝܠܗ ܒܘܫ ܒܨܘܪܬܐ؟ ܐܘܐ ܒܢܕܘܠܐ ܕܝܠܗ ܬܝܬܐ ܕܝܗ 10 ܕܪ̈ܓܐ، ܐܘ ܒܬ ܐܡܪܚ ܝܠܗ ܒܘܫ ܒܨܘܪܬܐ. ܕܐܟܝ ܫܚܠܦ ܚܝܠܐ ܕܥܪܬܐ ܗܘܠ ܒܐܡܪܐ ܓܘ ܓܘܬܐ ܕܦܢܕܘܠ ܒܥܕܢܐ ܛܠܬܐ ܕܓܘܬܐ ܒܨܘܒܐ ܫܘܦܐ ܕܬܘܩܠܐ. ܐܢ ܐܕܐ ܒܢܕܘܠ ܒܨܘܒܐ، ܡܥܢܝܐ ܕܝܗ ܬܝܬܐ ܡܐ ܒܬ ܐܬܝܐ ܠܗ؟ ܐܢ ܗܘ ܒܨܘܒܐ ܫܘܦܐ ܕܬܘܩܠܐ ܬܝܬܐ ܒܨܪܐ. ܐܢ ܐܕܐ ܝܠܗ ܗܕܟܐ ܩܪܒܢܐ ܝܢܐ ܠܫܘܦܐ ܕܬܘܩܠܐ ܬܝܬܐ ܒܨܪܐ. ܡܥܢܝܐ ܕܝܗ ܐܢ ܬܝܬܐ ܒܨܪܐ، ܚܝܠܐ ܕܥܪܬܐ ܙܐ ܒܨܪ، ܐܓܝܠܘܬܐ ܙܐ ܒܨܪܐ، ܒܣ ܣܘܪܗܒܐ ܕܐܟܝ ܝܠܗ؟ ܗܘܦܟܐ ܝܠܗ ܒܙܝܕܐ. ܣܘܪܗܒܐ ܝܠܗ ܗܘܦܟܐܝܬ. ܣܘܪܗܒܐ ܝܠܗ ܗܘܦܟܐܝܬ. ܗܕܝܐ ܒܬ ܐܬܝܢܐ ܐܝܬܠܢ ܣܗܡܐ 3.2، ܐܝܬܠܢ ܡܫܚܬܐ ܕܙܘܥܐ ܐܘܝܘܬܢܝܐ ܦܫܝܛܐ، ܒܣ ܡܩܕܡ ܕܐܙܠܚ ܫܩܠܚ ܡܫܚܬܐ ܕܙܘܥܐ ܐܘܝܘܬܢܝܐ ܦܫܝܛܐ، ܓܪܓ ܝܕܥܢ ܐܢ ܗܘܐ ܠܝ ܚܫܘ ܐܘܐ ܙܘܥܐ ܕܚܕ ܪܦܨܐ، ܝܢ ܗܘܐ ܠܝ ܚܕ ܙܘܥܐ ܒܗܘ ܦܨܠܐ، ܐܘ ܪܦܨܐ ܐܝܡܢ ܕܝܠܗ ܒܢܕܠܐ ܩܐ ܥܠ ܩܠܬܐ ܡܛܪܨܬܝ ܚܕ ܓܠܐ، ܐܘ ܓܠܐ ܐܝܬܠܝ ܗܐ ܒܗܘ ܦܨܠܐ ܗܘܐ ܝܠܗ ܡܡܕܝ ܚܕ ܓܠܐ، ܚܕ ܐܝܬܠܢ ܙܒܢܐ، ܐܟܐ ܐܝܬܠܢ ܙܒܢܐ، ܐܝܐ ܝܠܗ A، ܝܠܗ ܡܐ ܝܠܗ A؟ ܝܠܗ ܪܘܚܐ، ܐܟܐ ܝܠܗ ܪܘܚܐ، ܘܐܝܬܠܢ ܐܟܐ ܚܕ ܓܠܐ ܟܡܝܠܐ، ܐܝܬܠܢ T ܝܡܪܚ ܠܗ ܙܒܢܐ ܕܘܪܬܢܝܐ، ܘF. ܗܕܝܐ ܒܬ ܐܙܠܚ ܡܐ ܝܠܗ ܪܘܚܐ، ܪܡܙܐ ܕܪܘܚܐ ܝܠܗ A، ܪܘܚܐ ܝܠܗ ܐܝܐ ܡܙܝܚܢܘܬܐ، ܐܝܐ ܡܙܝܚܢܘܬܐ ܘܒܘܫ ܓܘܪܬܐ ܡܙܝܚܢܘܬܐ ܣܚܝܬܐ ܡܢ ܫܘܦܐ ܕܬܘܩܠܐ، ܘܚܕܝܐ ܕܡܫܚܬܐ ܕܝܗ ܝܠܗ ܡܬܪ، ܘܐܢ ܗܘܐ ܠܢ ܗܘܝܐ ܬܝܬܐ ܒܬ ܐܡܪܚ ܪܕܝܢ. ܘܙܒܢܐ، ܐܝܬܠܢ ܙܒܢܐ ܕܘܪܬܢܝܐ، ܡܐ ܝܠܗ ܙܒܢܐ؟ ܝܠܗ ܙܒܢܐ ܕܡܓܪܫ ܝܢܐ ܠܫܪܪܬܐ ܕܕܘܪܬܐ، ܚܕ ܕܘܪܬܐ ܟܡܝܠܬܐ. ܝܠܗ ܙܒܢܐ ܕܡܓܪܫ ܝܢܐ ܠܫܪܪܬܐ ܕܚܕ ܕܘܪܬܐ ܟܡܝܠܬܐ. ܚܕ ܕܘܪܬܐ ܝܥܢܝ ܗܘܐ ܟܡܝܠܬܐ، ܙܒܢܐ ܕܝܗ ܟܡܝܠܐ، ܝܡܪܚ ܠܗ ܙܒܢܐ ܕܘܪܬܢܝܐ. ܬܬ ܗܕܟ ܬܢܝܢܐ ܡܐ ܝܠܗ؟ ܬܢܝܢܐ ܝܠܗ ܡܢܝܢܐ ܕܕܘܪ̈ܝܬܐ ܐܘ ܢܘܕܠܐ ܐܘ ܕܒܕܒܝܬܐ. ܝܥܢܝ ܡܨܚ ܒܕܠ ܕܘܪ̈ܝܬܐ ܡܐ ܡܬܒܚ؟ ܡܬܒܚ ܕܒܕܒܝܬܐ ܓܘ ܚܕܝܘܬܐ ܕܙܒܢܐ. ܡܥܢܝܐ ܕܝܗ F ܬܢܝܢܐ ܝܠܗ ܡܢܝܢܐ ܕܕܒܕܒܝܬܐ ܝܢ ܕܘܪ̈ܝܬܐ ܐܘ ܡܢܝܢܐ ܕܢܘܕܠܐ ܥܠ ܕܠܬܐ T، ܘܚܕܝܘܬܐ ܕܡܫܚܬܐ ܕܝܗ ܝܠܗ ܗܪܬܙ، ܝܠܗ ܗܪܬܙ. ܘܟܠܝܗܝ ܥܕܢܐ F ܝܠܗ ܚܕ ܥܠ T، F ܝܠܗ ܚܕ ܥܠ T، ܝܢ T ܝܠܗ ܚܕ ܥܠ F. ܘܗܪܬܙ ܡܨܚ ܐܡܪܚ ܝܠܗ ܚܕ ܥܠ second، ܗܪܬܙ ܝܠܗ ܚܕ ܥܠ second. ܐܝܬܠܢ ܛܘܪܐ ܘܦܘܪܫܢܐ ܕܛܘܪܐ، ܠܐ ܝܠܗ ܛܠܝܒܐ ܡܢܝܟܘܢ ܐܟܐ ܒܣ ܠܐ ܝܠܗ واضح ܟܬܒܐ، ܒܣ ܛܘܪܐ ܝܠܗ ܐܝܟܢܝܘܬܐ ܕܢܕܠܬܐ ܕܓܘܫܡܐ ܡܢ ܓܒܐ ܕܫܘܦܐ ܘܨܘܒܐ ܕܙܘܥܐ، ܘܚܕܝܘܬܐ ܝܠܗ degree ܝܢ radian. ܦܘܪܫܢܐ ܝܠܗ ܠܐ، ܝܠܗ ܫܘܚܠܦܐ ܕܐܗܐ ܐܝܟܢܝܘܬܐ، ܝܠܗ ܫܘܚܠܦܐ ܕܐܗܐ ܐܝܟܢܝܘܬܐ. ܐܝܬܠܝ ܐܝܐ ملاحظة، ܟܡܝܘܬܐ ܕܦܠܛܐ ܕܙܒܢܐ ܕܘܪܬܢܝܐ ܒܘܬ ܬܢܝܢܐ، ܝܥܢܝ ܥܦܝܦ ܬܢܝܢܐ ܟܠܝܗܝ ܥܕܢܐ ܝܠܗ ܚܕ. ܟܠܝܗܝ ܥܕܢܐ ܝܠܗ ܟܡܐ؟ ܝܠܗ ܚܕ. ܘܐܘ ܐܣܘܪܐ ܐܡܪܢ T ܝܠܗ ܚܕ ܥܠ F ܘF ܝܠܗ ܚܕ ܥܠ T. ܡܙܝܚܢܘܬܐ ܣܚܝܬܐ ܓܘ ܒܢܕܘܠ، ܡܙܝܚܢܘܬܐ ܣܚܝܬܐ ܡܢ ܫܘܦܐ ܕܬܘܩܠܐ ܝܠܗ ܟܠܝܗܝ ܥܕܢܐ ܪܘܚܐ. ܝܠܗ ܡܐ؟ ܝܠܗ ܪܘܚܐ. ܐܢܐ ܗܪ ܐܟܐ ܕܒܢܕܘܠ ܝܠܗ، ܩܡ ܡܘܕܚܚ ܠܗ ܠܘܟܘܢ. مثلا، ܐܝܬܠܝ ܚܕ سؤال ܒܐܡܪܐ، ܓܘ ܚܕ ܚܒܠܐ ܬܪܨܝ ܬܠܬܐ ܓܠ̈ܐ ܓܘ ܚܕ ܪܦܦܐ، ܟܡܐ ܝܠܗ ܬܢܝܢܐ؟ ܬܢܝܢܐ F ܝܠܗ ܡܢܝܢܐ ܕܓܠ̈ܐ، ܡܢܝܢܐ ܕܢܘܕܠܐ ܥܠ ܕܠܬܐ T، ܡܥܢܝܐ ܕܝܗ ܬܠܬܐ ܐܪܚܐ، ܡܥܢܝܐ ܕܝܗ 3 ܗܪܬܙ. ܐܢܐ سؤال ܕوزاري ܝܠܗ، ܒܫܪܝܬܘܢ ܠܗ، ܘܗܕܝܐ ܒܫܒܩܚ ܠܘܟܘܢ ܒܫܠܡܐ ܘܬܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܐ.